ሰላመትና ትብጽሓኩም ትረይ መቅሩብ እንደገኩም በርናምጅና ታብዕ ለህሌኩም ሓይሳም መጣብለ ቴሌቪዝዮን ኤርትርያ ዳጥሌኮ ኣኽባር ቀድም ገልኩም ወሰልፌ ለዓባይ ኣርእሱም። ማሕበር ጎመዋት ኣዋልድ ኣንሳት ቀየማ። እት ሙዴርየት ባጽዕ ሕፍዝ ዐማር መስኖ ገብአ። እግል ሐካይም ሙዴርየት ሽዕብ ተእሂል ትራኮማ ተህየበ። እት መራታት ዐቢ ለቀንጻ ነዓር ልትኬለም። ሩስያ ገለ ክፋል ዴሻ ምን ሶርያ ትስሕብ። መሽሩዕ ኸጥ ጋዝ ሩስያ ወቻይና ቁሩብ ተሚም ክም በጽሐ ተአመረ። ርእስ ለአኽባር ታብዕ ጸናሕኩም፣ እዚ ዲብ ተፋሲሉ። እት ኩሉ አቃሊም ለትሰርገለ ጌማም ሄራር ርቡዕ ዘበን አዋልድ አንሳት ለሔሰ አብካት እንደ ረክበያ፣ መሻረከተን እት ኩሉ መጃላት እግል ወቀሎት አርደት ክምሰል ኸልቃ ርኢሰት ማሕበር ወጠን አዋልድ አንሳት ኤርትርያ ሰይዳ ተኽአ ተስፋሚካኤል አተመረት። ለገቢእ ለአስመና ማሕበር ጎማት እት 26 ሰኖታት ሕርየት እት ጠወሮት መቅደረት አዋልድ አንሳት ለትረከበ ዐውቴታት ወለሳድፍ መታክል ሕሉል ለልትረከብ እታ ስትራተጅየት እንደ ትሰተተት፣ ዐቦት እቅትሳድ እግል አከዶት ወናይ ሕበር ፈህም እግል ወቀሎት ክምሰል ሰዴማ ወደሐት። አብካት ወመታክል አዋልድ አንሳት እት መጃላት ዓፍየት፣ ተዕሊም፣ ሐርስ፣ ተጃረት ወሰናዓት፣ መሻረከተን እት ሽቁል፣ ዶር ሰልፈት ወከእለሎት እት አደቀቦት መቅደረተን ለልብል ወብዕድ ሕፍዝ ክምሰል ትቀደመ፣ ወእታ ስትራተጅየት ዶር ዐቢ ክምሰል ለአገዴ አሰይዳ ተኽአ ሰእየታ ሸርሐት። እንታጅ አዋልድ አንሳት እግል አደቀቦት እት ሸቅለን መውዓል አጀኒት እግል ልትወጀድ፣ አስባብ አትካራም ምን ተዕሊም ሕሉል እግል ልትባሰር እግሉ ለአትፋቀደት አሰይዳ ተኽአ፣ እብ ክሱስ መደረት ህዳይ ስነት አዳም ለኢበጽሐያ ወክሽቦ አዋልድ አንሳት ተውዕያት ዝያድ እግል ልግባእ፣ እት መናበረት ድህር ለህለያ አዋልድ አንሳት ህይ ዔማት እተይ እቅትሳደን እግል ለአድምና ለገብእ ጅህድ እግል ልደቀብ ትፋኔት። እት ደንጎበ ህይ ቀዋኒን ወስታት ሕኩመት ኤርትርያ እግል ዐቦት አዋልድ አንሳት ለከድም ሰበት ቱ፣ እግል እሊ እብ ዋጅብ እንደ ፈህመያ እግል ዐቦተን ንዳለን እግል ለአደቅባ እት ትወሴ፣ ወራታት ማሕበር ወጠን አዋልድ አንሳት እት አቃሊም ጀዋንቡ ፈዳብ ቱ እንደ ሐፈዛ ነዋቅሱ ዲብ ሸነኮት ናይ ሕበር ፈህም እግል ልረበት ላኬት። እት ሙዴርየት ባጽዕ እተይ ሐርስ እግል ጠወሮት አራዲ ዋስዕ እብ መስኖ እግል ልትዐመር ሕፍዝ ጋብእ ክም ሀላ፣ እዳረት ናይላ ሙዴርየት እት ዮም 9 ዲሴምበር ምስል ስካን እተ ወዴቱ ህድግ አተመረት። እተ እጅትማዕ እት መጃል ከደማት እጅትማዕየት፣ ዐማር ሐርስ፣ ፊራሮ ሸዐብ ወብዕድ ለሰርገላ በራምጃት እታ ትቀደመ ተቃሪር፣ እት ሐርስ ዶገሊ ወእምቤረሚ እብ አላት ለተላ ሸቅየት ወአጀድዶት ዐግምት ክም ገብአ፣ መመቅርሐት ሸቁል፣ ልጃን ደገጊት ወቤት ጎማት መዳይን ክምሰል ሰርገላ፣ እስብዳልየት ግራር፣ መቅደረት አዳመ ወክድመታ እግል ተአስነ ጅህድ ገብእ ክምሰል ሀላ፣ ከደማት ማይ እግል አድመኖት፣ በቃዓት ወመሻረከት እታ ትመጽእ ሰነት አውለውየት ለልትሀየቦም በራምጃት ሐቆለ ሸርሐ፣ ሕኩመት ለአፍገረቱ ሐዲስ መምርሒ እጃር ናይ አፍራድ አብያት ሰከን ምነ ትመጽእ ሰነት እት ዐመል ክምሰል ልተርጀም ሸርሐ። መሽተርከት እብ እንክሮም ዐማር ማይ ለወጅቡ ታሪፍ ጀላብ እግል ልርከብ፣ ዐዳዳት ማሱራት እግል ልእቴ፣ ቀድየት ጣቀት ወመአሰሰት ዓፍየት ሕርጊጎ ህይ እህትማም እግል ልትሀየባ ትወሰው። ምን ሙዴርየት ሽዕብ አቅሊም ቅብለት በሐር ቀያሕ እግል ለመጸው ሰብ መቅደረት ዓፍየት ዲብ ዳፍዖት ሕማም ትራኮማ ለረከዘ ተእሂል ተህየበ። መስኡል ፈርዕ ውዛረት ዓፍየት ዶክተር ዮሃንስ ከሰተ ዲብ አስመዐያ ከሊመት፣ እብ ሸክል ደርስ ወእጅትማዕ ለገብእ አትፋዝዖት ዲብ አምጽኦት ተቅይር ጠቢዐት ዶር ዐቢ ቀድም ክም ሀለ እንደ ሐበረ፣ እግል ሰብ ምህነት ዓፍየት ለልትህየብ ተእሂል እሊ ለለአደቅብ ክምሰልቱ አፍሀመ። ለደርሰው እብ ጀህቶም ለልትህየብ ለሀለ መሓደራት እት ሰርጉሉ ወራታት ለሰድዮም ሰበት ቱ አተላላይ እግል ለሀለ እግሉ አትፋቀደው። ለቴክኖሎጂ እታ ተርፈያ መዳርስ ናይለ አቅሊም እግል እተ ልትሸቀ እግሉ ክምሰል ሀላመ ወደሐ። መመቅርሓይ ሸቁል እዳረት ሙዴርየት ግንዳዕ አሰይድ ኢዮብ ተስፋ ሚካኤል እብ ተረቱ፣ እት ወጀዶት ኮምፒተራት እዳረት ለሙዴርየት ደላ ትትቀደራ ክምሰል ትወዴ እት ለአክድ፣ ዶር ዋልዴን ወልጃን መዳርስ እግል ሊዚድ ትላከ። ገብረ መስቀል ለዳላ ናይ ዓዳት ወጥውር አሽቃል ከላት ወሰርጎ ለከምክም ጽበጥ ዲብ ዮም 13 ዲሴምበር እት ሐረት ፍንዱቅ እምባሰዩራ ትከሰተ። እተ ውቁሎም ሰብ ሰልጠት ለሓድረው ዓደት ምፈውድ ዓዳት ወርያደት ሰፊር ዘመደ ተኽለ ለዕፈ እንደ ዳሕራ ከስተዩ። ፈናኒት ንግስቲ ገብረ መስቀል ዲብ ሀበት ሐብሪ ለቅዱም ሀላ ዕፈ ወጽበጡ ለትፈናተ አላት ቤት ወሰርጎ አንሳት ናይ ለመድ ዲብ እንቱ እብ ሸክል ጥውር እንደ አዳሌት እባ ፈይሐት ገበይ እት መዓል ክም ለውዕል እግል ልግባእ ክምሰል ተአፍሀመት። መተቅብለት እተሀበው ርኤ ለሸቅል ብስር እዴ እት ሕፍዘት ዓዳትና ወአትአማሩ ዶሩ ቀሊል ክምሰል ኢኮን ሸርሐው። ለዕፈ እለ እስክ ዮም 16 ዲሴምበር እግል ሸዐብ ክሱት እግል ልጽናሕቱ። ሓይሳም መተቅብለትና ሐቆ እላ መተዓደይት ህዬ አኽባር ካርጅ። እት ምውዳቅ ጸሓይ መራታት ዐቢ ለቀንጻ ነዓር ዝያድ 1070 ነፈር ክምሰል ትቀተለው ወዝያድ 200 ክምሰል ተሓከረው ሕኩመት ግብለ ሱዳን እንደ ዘክረያ ዒማታት አኽባር እት ዮም 12 ዲሴምበር ሸርሐያ። እባ ነዓር ዝያድ 342 አብያት ክም ነዳ ወሐድ 2000 ሸዐብ ክምሰል ትሸዕተራመ ሰብ ሰልጠት ግብለ ሱዳን አተመረው። እሊ ነዓር ኬልም እግል ዳፍዖት ርኢስ ሳልቫ ኪር ሚያርዴት እታ ነዓር ለቀንጸ እት ድዋራት እግል ሰለስ ወርሕ ለትጸንሕ ሓለት በጽዓ እንደ አወጃ ዴሽ እግል ልትፈረር አዋምር ሀባ። ርኢስ ሳልቫ ኪር ሸዐብ እት እዴሁ ለሀላ ስላሕ እግል ልሰልም አማውር ሕውሉፍ ሀላ። በዐል ልሳን ሕኩመት ግብለ ሱዳን ለሻፍገት ሓለት በጽዓ እግለ እት ዮም 6 ዲሴምበር ለቀንጻ ነዓር እግል ለአክትም ዶር እግል ተአግደ መስኢት ክምሰል ገብእ እተ አተአመረ። ሩስያ ገለ ክፋል ምነ ዲብ ሱርያ እት ፍርርቱ ለጸንሐት ዴሻ እግል ትስሓብ ክምሰል አንበተት ለትሸርሕ ሀላ። እት ዮም 12 ዲሴምበር አንፋር ለዲብ ሱርያ ለጸንሐ ዴሽ ሩስያ እብ ጣኢራት ሐርብ ዐባይ ዲባ እት አቅሊም ኢቫኖቮ ለሀላ መዓስከር ክም አቅበለው ተቃሪር እት ለሐብሮ ቅያደት ዴሽ ወሸዐብ ህዬ ከብተ ናይረት ክምሰል ወደው እግሎም ሸርሐ። ርኢስ ሩስያ ቭላዲሚር ፑቲን እት ዮም 11 ዲሴምበር እት ሱርያ ዲበ ወደያ አመተ ኢተአመረት ዝያረት ዴሽ ዐዱ መጦር ሕኩመት ሱርያ እንደ በጥራ ድድ እርሃቢን ለወደዩ ግድላ ክምሰል ተዐወተ እቱ፣ ወለዐበ ክፋል ናይላ ዲብ ሱርያ ለጸንሐ ዴሽ ዐዱ እግል ለአቅብል አዋምር ክምሰል ሓለፈ ልትአመር። ሕኩመት ሱርያ ዲብ ሱርያ ድድ ዳዕሽ ገብእ ለጸንሐ ሐርብ እብ ዐውቴ ክምሰል ተማ እንደ ሐበረት፣ እት ሱርያ ፍሩር ለሀለ ዴሽ ሩስያ እት ሕፍዘት አምን ወብናእ ሱርያ ክምሰል ልትፈረር ሻርሐት ክምሰል ዐለት ልትዘከር። ሩስያ እብ ሊካ ሕኩመት ሱርያ ምን ሰነት 2014 እንደ አንበተት እበ ወዴት ሐምለት ዐስከርየት ሜዛን ሒለት ናይለ ሳድስ ሰነቱ ለአዶራ ደግሽ ዲብ ቀይሮ ዶር ዐቢ ክምሰል ቀደመት መሐልሊን ዐስከርየት ለሐብሮ። ዐመልየት ብናእ ናይላ እግል ሩስያ ወቻይና ለለአትራክብ ኸጥ ጋዝ ጠቢዐት እታ ትመጽእ ሰነት እግል ልትመም ክምሰልቱ ክልኢተን ለጀህት ሐቴ ከእብ አካና አተአመረያ። ቻይና እትሊ ወክድ እሊ እግላ ለክስስ ብናእ እት ደረጀት ተሚም ባጽሕ ክምሰል ሀላ ዲብ ተሐብር ታልፍ ለሀላ ክፋል ሑድ እግል ትሰርግል እት ጅህድ ትሩድ ክምሰል ትትረከብ አፍሀመት። ሩስያ እብ ጀሀታ ለዐባ ክፋል ክም ተማ ወእታ ትሰተተ እግሉ ወቅት እግል ልትመም እብ ክማሉ ክምሰል ልሰርገል አተአመረት። ክልኢተን ለዐድ እግል እሊ እብ ደረጀት ዐለም ለዐባ ክምሰልቱ ለልትሸራሕ 3371 ኪሎ ሜተር ለሪሙ ኸጥ እግል ብንየት እሰነት 2014 ክምሰል አተፈቀያ ተቃሪር ለአፍህም። እሊ ናይ 400 ቢልዮን ዶላር መሽሩዕ ሐቆ ለተማ፣ እግል ቻይና እት ክል ሖል 38 ቢልዮን ምትር ሙካዓብ ጋዝ ጠቢዐት እግል ለሀባ መስኢልት ክምሰል ትገብእ ቱ፣ ክም ፍገሪቱ ሄኒ ቅያስ ጋዝ ክስሐ ክምሰል ነቅስ ሸርሐ። ለእግል 30 ሰነት ለትጸንሕ እትፋቅየት፣ እሰነት 2019 ሽቅላ ረስሚ ክምሰል ተአነብት ስታት ፋግረት ህሌት። ሓይሳም መተቅብለትና አኽባር ዲብላ ታም ሀላ፣ ምስላ ታርፍ ለሀላ በራምጃትና ነሐድረኩም። ሓበሬታ ንተኸታተልቲ ፈነወ ኣገልግሎት ቴሌቪዥን ኤርትራ ብኢንተርነት። ሚኒስትሪ ዜና መደባት ኣገልግሎት ቴሌቪዥን ኤርትራን ንድምፂ ሓፋሽ ኤርትራን ብኢንተርነት ማለት ላይቭ ስትሪም ንምዝርጋሕን ንምክፍፋልን ምስ ደንደን LLC ዝተባህለ ኣብ ኣሜሪካ ዝመደበሩ ትካል ውዕል ከቲሙ ኣሎ። ብመሰረት እዚ ውዕል እዚ ድማ ደንደን LLC ካብ 8 ሕዳር 2017 ጀሚሩ ሙሉእን በይናውን ሕጋዊ መሰልን ሓላፍነትን ምዝርጋሕን ምክፍፋልን መደባት ፈነወ ኣገልግሎት ቴሌቪዥን ኤርትራን ድምፂ ሓፋሽ ኤርትራን ወሲዱ ኣሎ። በዚ ምኽንያት ሚኒስትሪ ዜና ኣቐዲሙ ብገለ ወገናት ብጽቡቕ ድሌት ዝነበረ ሃጓፍ ንምምላእ ክግበር ዝጸንሐ ዳግመ ፈነወ መደባት ኣገልግሎት ቴሌቪዥን ኤርትራ ብኢንተርነት እናመስገነ፣ ካብዚ ዕለት እዚ ንደሓር ግን በዚ ሕጋዊ ውዕል እዚ ቅዩዳት ምዃኖም የፍልጥ። ሚኒስትሪ ዜና።